ܫܠܡܐ ܥܠܝܟܘ ܚܝܘܪ̈ܐ ܘܫܡܘܥ̈ܐ ܡܝܩܪ̈ܐ ܪܘܚܡܝ ܣܘܪܝܝܬܐ ܐܪܡܝܬܐ. ܢܩܠܚܪܐ ܬܥܡܝܟܘܢ ܐܦ ܛܝܒ̈ܐ ܘܫܝܫܘܬܐ ܚܕܬܐ ܕܟܘܢ ܒܝܢ ܐܘ ܥܡܝܕܢ ܐܘ ܣܘܪܝܝܐ ܒܒܪܝܬܐ ܟܠܗ. ܐܘ ܚܘܝܕܐ ܣܘܪܝܝܐ ܬܒܝܠܝܐ ܡܫܘܬܦ ܒܠܘܡܕܐ ܕܐܡܘ̈ܬܐ ܡܚܝܕ̈ܬܐ ܒܓܢܝܦ. ܠܦܘܬ ܡܘܕܥܢܘܬܐ ܕܡܕܠܢ ܡܐ ܣܪܐ ܒܩܪ ܕܟܬܝܘ ܡܫܠܘܢܝܬܐ ܕܐܡܘ̈ܬܐ ܡܚܝܕ̈ܬܐ ܚܕܝܪܐ ܗܝܐ ܩܢܘܡܐܝܬ ܒܬܪܬܝ ܬܘܝ̈ܬܐ ܕܗܘܢ ܒܝܘܡܐ ܕܬܠܬܐ ܘܒܝܘܡܐ ܕܐܪܒܥܐ ܒܫܒܬܬ̈ܐ. ܐܝ ܨܒܘܬܐ ܕܐ ܠܘܡܕܢܝ ܗܝܐ ܘܐ ܐܝ ܐܝܟܢܝܘܬܐ ܕܐ ܥܡܐ ܩܠܝܠܐ ܘܦܪܝܫܐܝܬ ܕܐ ܣܘܪܝܝܐ ܕܟܘܚܝܢ ܒܣܘܪܝܐ. ܒܬܪܝ ܝܘܡܢ̈ܐ ܡܩܕܡܠܗ ܐܝ ܣܪܐ ܒܫܡܐ ܕܐܘ ܚܘܝܕܐ ܣܘܪܝܝܐ ܬܒܝܠܝܐ ܡܡܠܠܐ ܝܨܝܦܐ ܥܠ ܐܘ ܫܘܠܐ ܕܐܘ ܥܡܐ ܣܘܪܝܝܐ ܒܣܘܪܝܐ ܒܐܝ ܣܝܥܬܐ ܐܘ ܟܝܬܒܘ ܟܘܡܝܣܝܘܢ ܕܐܡܘ̈ܬܐ ܡܚܝܕ̈ܬܐ ܕܟܡܥܩܒܐ ܐ ܫܘܠܐ ܘܐ ܙܕܩܐ ܐܢܫܝܐ. ܒܐܝ ܚܪܝܬܐ ܕܐ ܡܡܠܠܢܝ ܡܚܘܠܗ ܐ ܦܘܠܝܛܝܩܘܪ̈ܐ ܘܐ ܡܫܠܐ ܕܐܬܪ̈ܘܬܐ ܣܓܝܐ ܠܗܝܩܘܬܐ ܠܐ ܡܘܕܥܢܘܬܐ ܘܠܝ ܟܠܝܬܐ ܕܐܘ ܚܘܝܕܐ ܣܘܪܝܝܐ ܬܒܝܠܝܐ ܒܐܘ ܫܘܠܐ ܕܣܘܪܝܐ ܓܘܢܐܝܬ. ܕܝܠܢܐܝܬ ܐ ܐܝܙܓܕ̈ܐ ܕܣܘܪܝܐ، ܕܐܡܪܝܟܐ ܘܕܘܬܝܟܢ ܡܕܐ ܐܣܘܪ̈ܐ ܬܪ̈ܝܨܐܝܬ ܥܡ ܐܘ ܚܘܝܕܐ ܣܘܪܝܝܐ ܬܒܝܠܝܐ ܘܡܕܐ ܡܘܕܥܢܘܬܐ ܙܬܪ ܡܐ ܣܪܐ ܒܩܪ. ܒܙܒܢܐ ܓܘ ܬܘܝܠܗ ܣܬܐ ܘܥܕܐ ܝܨܝܦܐ ܥܡ ܡܫܠܐ ܕܐܡܘ̈ܬܐ ܡܚܝܕ̈ܬܐ ܒܕܪܓܐ ܥܠܝܐ ܟܘܬ ܣܬܝܦܢ ܕܝ ܡܣܬܘܪܐ، ܘܗܪܟܐ ܓܕܒܐ ܡܘܕܥܢܘܬܐ ܘܬܫܪܪܐ ܪܦܘܪܬ ܥܠ ܐܝ ܐܝܟܢܝܘܬܐ ܚܪܝܬܐ ܕܐܘ ܥܡܐ ܣܘܪܝܝܐ ܒܐܘ ܐܬܪܐ ܕܣܘܪܝܐ ܘܒܐܘ ܡܕܢܚܐ ܡܨܥܝܐ ܓܘܢܐܝܬ. We shall now turn to our list of speakers for national human rights institutions and NGOs. I give the floor to World Council of Armenians. Thank you, Mr. President. After 7 unbearable years of burying hundreds of thousands of lives and watching the destruction of our homeland, we Syrians long for peace, security, and reconciliation. Therefore, we welcome and hope for continuation of the peace talks in Geneva, Astana, and Sochi. The WCA requests the Commission to explore the following four underreported cases. First, Syria's native Arameans remain deprived of international humanitarian and development aid, especially in places like Homs, where terrorist organizations like ISIS have sown death and destruction. Help should reach all Syrians in need, irrespective of their background. Second, Eastern Ghouta concerns us all. While we condemn the loss of innocent lives there, we also denounce the rebel mortars and missiles fired from this Damascus suburb on Christian quarters. As a result, churches have been hit and Aramean children, women, and men have been killed and injured. Third, we welcome the Commission's recognition of human rights violations committed by SDF, YPG, and Asayish, which we have reported on before. We ask the Commission to also report on the acts and intentions of these Kurdish forces, who aim for an independent region in northeast Syria by subjection, oppression, confiscation of property, land expropriation, and forcible conscription, thereby driving out the local populations such as the Arameans. These acts by the Kurds, who are neither indigenous to nor the majority of this region, are unlawful and undermine the envisioned peace, security, and unity of Syria. Last but not least, we note the abduction of the Syriac and Greek Orthodox Archbishops of Aleppo, Mor Gregorios Yohanna Ibrahim and Monsignor Boulos Yazigi. Next month, on the 22nd of April, 5 years will have lapsed and there are still no developments. It is alleged that certain UN member states may know more or even be involved in it. Hence, this case should be investigated for truth and justice to prevail. Thank you, Mr. President. Thank you. ܐܢܓܠܐ ܡܪܟܠ ܡܢܩܝܘ ܢܩܠܗ ܚܪܝܬܐ ܪܝܫܬ ܘܙܝܪ̈ܐ ܠܐܠܡܢܝܐ. ܝܘܡܐ ܕܐܪܒܥܐ 14 ܒܝܪܚܢܘ ܡܢܩܝܘ ܐܢܓܠܐ ܡܪܟܠ ܡܘ ܦܪܠܡܢܬ ܕܐܠܡܢܝܐ ܘܗܘܝܘ ܠܝ ܢܩܠܗ ܕܐܢ ܐܪܒܥ ܪܝܫܬ ܘܙܝܪ̈ܐ. ܡܐ 709 ܩܘܝܡ̈ܐ ܗܘܐ 364 ܡܢܗ ܐܘ ܩܘܠܬܐ ܠܡܪܟܠ. 315 ܗܘܐ ܡܩܒܠ ܕܝܕܐ. ܬܫܥܐ ܦܐܝܫܝ ܢܘܝܛܪܠ، ܐܪܒܥܐ ܠܘ ܚܫܝܒܝ ܘ17 ܣܐ ܠܘ ܗܘܐ ܐܘ ܩܘܠܬܐ. ܘܗܘܟܐ ܓܡܫܪܐ ܐܘܥܕܐ ܐܘ ܟܘܐܠܝܣܝܘܢ ܪܒܐ ܪܘܫܡܐܝܬ ܒܘ ܦܠܚܘܢܝܕܐ. ܒܬܪ ܡܩܕܡ ܠܝ ܪܝܫܬ ܘܙܝܪ̈ܐ ܐܢܓܠܐ ܡܪܟܠ ܣܘܗܕܘܬܐ ܡܘ ܪܝܫ ܐܬܪܐ ܕܐܠܡܢܝܐ ܫܬܐܝܢܡܐܝܪ، ܘܐ ܘܙܝܪ̈ܐ ܚܕܬ̈ܐ ܡܘܥܕ̈ܐ ܘܓܡܫܪܢ ܒܘ ܦܠܚܘܢܐ ܠܐܪܒܥ ܫܢܝܐ ܚܕܬ̈ܐ. ܐܢܓܠܐ ܡܪܟܠ ܪܝܫܬ ܘܙܝܪ̈ܐ ܝܘܐ ܡܝܫܬܐ ܕ2005، ܘܢܝܢܩܠܐ ܕܬܠܬ ܟܘ ܩܝܡܘ ܒܪܝܫܐ ܕܟܘܠܝܣܝܘܢ ܪܒܘ. ܡܐ 24 ܕܐܝܠܘܠ ܕܝ ܫܬܐ ܕ70 ܟܡܢܣܢ ܐܟ ܓܒܐ ܕܣܝܡܝ ܟܘܠܝܣܝܘܢ، ܐܠܘ ܐܥܕܘ ܗܘܠܐ ܒܝ ܚܪܝܬܘ ܟܘܢܘܫܘ ܘܦܝܪܐ ܡܣܝܡܘܢܐ. ܐܝ ܫܘܠܛܢܘܬܐ ܕܒܪܝܛܢܝܐ ܐܝ ܪܦܬܘ ܛܪܕܠܐ 23 ܕܝܦܠܘܡܣܘܝܐ ܕܪܘܣܝܐ. ܟܘܬ ܟܬܝܘ ܝܕܝܥܘ ܟܘ ܡܚܬܘ ܐܝ ܫܘܠܛܢܘܬܐ ܕܒܪܝܛܢܝܐ ܒܩܕܘܠܐ ܕܪܘܣܝܐ، ܕܡܣܡܡܐ ܐܘ ܓܘܫܘܫܘ ܥܬܝܩܘ ܪܘܣܘܝܘ ܣܪܓܝ ܣܟܪܝܦܠ، ܕܣܘܝܡܐ ܓܘܫܘܫܘܬܘ ܠܐ ܬܪܝ ܐܬܪ̈ܘܬܐ ܘܐܝ ܒܪܬܝܕܐ ܝܘܠܝܐ. ܐܝ ܡܘܕܥܢܘܬܬܐ ܗܘܠܐ ܐܝ ܪܝܫܬ ܘܙܝܪ̈ܐ ܕܒܪܝܛܢܝܐ ܬܪܝܙܐ ܡܝ ܝܘܡܐ ܕܐܪܒܥܘ. ܬܪܝܙܐ ܡܝ ܡܪܠܐ ܣܬܐ ܕܢܘܫܐ ܡܢ ܕܝ ܫܘܠܛܢܘܬܐ ܕܒܪܝܛܢܝܐ ܘܘܦܠܘ ܡܘ ܒܝܬܘ ܕܝ ܡܠܟܬܘ ܠܘ ܟܙܢ ܠܐ ܡܘܪܘܝܐ ܬܝܒܠܘܝܐ ܕܐܣܦܪܓܠܘ ܕܟܬܘܢ ܒܘ ܩܝܬܘ ܕܝ ܫܬܬܐ ܒܪܘܣܝܐ. ܡܩܡ ܣܬܐ ܗܘܝܠܐ ܐܝ ܫܘܠܛܢܘܬܐ ܕܒܪܝܛܢܝܐ ܙܒܢܘ ܡܬܚܡܘ ܐܘܠܬܝܡܬܘܡ ܠܪܘܣܝܐ ܕܡܦܢܝܘ ܥܠ ܡܕܐ ܕܟܡܝܬܚܬ ܒܩܕܘܠܝ. ܪܘܣܝܐ ܠܘ ܡܩܒܠܐ ܘܠܘ ܡܦܢܝܠܐ ܥܠ ܐܘܠܬܝܡܬܘܡ ܘܡܝܪ ܕܟܣܝܡܝ ܢܩܘܡܘ انتقام ܩܒܠ ܕܘ ܐܬܪܘ ܕܒܪܝܛܢܝܐ. ܒܝ ܫܬܐ ܕ2016 ܡܣܡܡ ܘܐ ܚܐ ܓܘܫܘܫܘ ܪܘܣܘܝܘ ܠܝܬܒܝܢܢܟܘ، ܕܣܡ ܘܝܠܐ ܒܬܪ ܓܘܫܘܫܘܬܘ ܠܫܢ ܒܪܝܛܢܝܐ ܘܡܐܬ ܘܐ ܒܝ ܚܪܝܬܘ. ܐܝ ܐܣܪܬܘ ܣܘܪܝܘܝܬܘ ܕܡܘܪ ܐܦܪܝܡ ܕܒܩܡܫܠܝ ܣܡܠܐ ܥܕ ܥܝܕܘ ܕܝ ܡܫܬܣܘܬܝܕܐ. ܐܘܥܕܘ ܣܬܐ ܓܡܝܕܝܢܐ ܐܘ ܛܝܒܢܘ ܡܝ ܡܛܝܒܘܢܝܬܝܕܢ ܐܡܝܠ ܕܓܒܪܝܐ، ܓܡܘܕܥܘܠܢ ܐܫ ܫܘܫܘܛܐ ܘܚܦܘܛܐ ܕܗܘܢ ܒܦܝܘܬܬܐ. ܐܝ ܡܕܝܬܘ ܕܙܠܝܢ ܝܕܥܬܘ ܝܘ ܒܚܦܘܛܐ ܘܒܫܘܬܘܣܐ ܕܟܬܢܐ ܥܬܝܪ̈ܐ. ܘܥܠ ܐܘ ܡܝܕܢܘ ܩܝܡܘ ܐܝ ܐܘܣܪܬܘ ܕܡܘܪ ܐܦܪܝܡ ܕܘ ܒܝܬ ܨܘܒܘ ܒܝ ܡܕܝܬܘ ܕܙܠܝܢ ܒܥܕ ܥܝܕܘ، ܕܠܟܬ ܝܘ ܐܘ ܕܘܟܪܢܘ ܕܘ ܫܘܬܘܣܝܕܐ. ܘܗܘܟܐ ܡܚܬܐ ܐܗܐ ܕܘܡܐ ܕܝ ܐܘܣܪܬܘ ܦܪܘܓܪܡ ܕܝܠܘܢܘܝܘ ܘܫܦܝܪܘ ܠܘ ܥܕ ܥܝܕܘ. ܟܬܘܐ ܐܝܒܗ ܡܣܪܚܬܘ ܘܙܡܝܪܘܬܘ ܣܘܪܝܘܝܘ ܘܡܠܬܘ ܕܘ ܡܫܬܝܠܘܢܘ ܕܝ ܐܘܣܪܬܘ ܘܡܐܡܪܘ ܕܝܠܘܢܘܝܘ. ܓܠܒܐ ܡܘ ܥܡܝܕܢ ܡܛܝܒ ܠܓܢ ܚܘܕܪ ܘܡܦܨܚ ܥܠ ܐܘ ܥܡܠܘ ܫܦܝܪܘ ܕܣܡܠܐ ܠܗ ܐܝ ܐܘܣܪܐ. ܟܬܘܐ ܥܡܝܟܘ ܡܢ ܡܕܝܬܘ ܕܙܠܝܢ، ܐܡܝܠ ܕܓܒܪܝܐ، ܣܘܪܝܘܝܘ ܣܬ. ܐܝ ܡܕܝܬܘ ܕܙܠܝܢ ܝܕܥܬܘ ܝܘ ܒܚܦܘܛܐ ܘܒܫܘܬܘܣܐ ܕܟܬܢܐ ܥܬܝܪ̈ܐ. ܘܥܠ ܐܘ ܡܝܕܢܘ ܩܝܡܘ ܐܝ ܐܘܣܪܬܘ ܕܡܘܪ ܐܦܪܝܡ ܕܘ ܒܝܬ ܨܘܒܘ ܒܝ ܡܕܝܬܘ ܕܙܠܝܢ ܒܥܕ ܥܝܕܘ، ܕܠܟܬ ܝܘ ܐܘ ܕܘܟܪܢܘ ܕܘ ܫܘܬܘܣܝܕܐ. ܘܗܘܟܐ ܡܚܬܐ ܐܗܐ ܕܘܡܐ ܕܝ ܐܘܣܪܬܘ ܦܪܘܓܪܡ ܕܝܠܘܢܘܝܘ ܘܫܦܝܪܘ ܠܘ ܥܕ ܥܝܕܘ. ܟܬܘܐ ܐܝܒܗ ܡܣܪܚܬܘ ܘܙܡܝܪܘܬܘ ܣܘܪܝܘܝܘ ܘܡܠܬܘ ܕܘ ܡܫܬܝܠܘܢܘ ܕܝ ܐܘܣܪܬܘ ܘܡܐܡܪܘ ܕܝܠܘܢܘܝܘ. ܓܠܒܐ ܡܘ ܥܡܝܕܢ ܡܛܝܒ ܠܓܢ ܚܘܕܪ ܘܡܦܨܚ ܥܠ ܐܘ ܥܡܠܘ ܫܦܝܪܘ ܕܣܡܠܐ ܠܗ ܐܝ ܐܘܣܪܐ. ܟܬܘܐ ܥܡܝܟܘ ܡܢ ܡܕܝܬܘ ܕܙܠܝܢ، ܐܡܝܠ ܕܓܒܪܝܐ، ܣܘܪܝܘܝܘ ܣܬ. ܐܝ ܓܘܕܘ ܕܒܘܕܘܩܐ ܣܘܪܝܘܝܐ ܕܝ ܡܕܝܬܘ ܕܩܡܫܠܝ ܡܥܝܕܠܐ ܐܘ ܝܘܒܘܠܘ ܕ82 ܫܢܝܘ ܕܝ ܡܫܬܣܘܬܝܕܐ. ܒܦܝܘܬܬܐ ܗܘܢ ܚܦܝܛܘܬܘ ܒܝ ܡܕܝܬܘ ܕܙܠܝܢ ܠܘ ܕܘܟܪܢܘ ܕܘ ܫܘܬܘܣܢܘ ܝܨܝܦܘ. ܐܘܥܕܘ ܣܬܐ ܐܝ ܡܛܝܒܘܢܝܬܝܕܢ ܐܡܝܠ ܕܓܒܪܝܐ ܟܕܘܒܘܠܢ ܡܘܕܥܢܘܬܘ ܡܝ ܡܕܝܬܘ ܕܙܠܝܢ. ܟܘ ܚܘܝܘ ܐܝ ܓܘܙܪܬܘ ܓܘܢܐܝܬ ܒܫܝܢܘ ܘܒܫܠܝܘܬܘ. ܐܠܘ ܗܘܝ ܦܪܩܘܥܘ ܕܩܘܠܘ ܠܪܘܠ ܡܝ ܡܕܝܬܘ ܕܩܡܫܠܝ ܥܠ ܐܘ ܚܙܡ، ܘܠܘ ܢܦܠ ܩܛܝܠܘܝܐ. ܡܘ ܓܒܘ ܡܘܡܘܢܘܝܘ ܠܝܬ ܫܘܚܠܘܦܘ، ܗܫ ܐܘܛܝܡܘ ܕܘ ܕܘܠܪܟܐ ܕܟܬܝܘ 460 ܘܪܘܩܐ. ܒܝ ܒܘܪܟܬܘ ܕܘ ܡܥܠܝܘܬܗ ܡܘܪ ܡܘܪܝܣ ܥܡܨܝܚ، ܐܘ ܚܣܝܘ ܕܝ ܡܪܥܝܬܘ ܕܓܘܙܪܬܘ ܘܕܦܪܘܬ، ܩܝܡܝ ܐܒܘܕܘܩܐ ܣܘܪܝܘܝܐ ܒܝ ܡܕܝܬܘ ܕܩܡܫܠܝ ܥܕ ܥܝܕܘ ܪܒܘ، ܕܥܠܟܬ ܝܘ ܐܘ ܕܘܟܪܢܘ 82 ܫܢܝܘ ܥܠ ܐܘ ܫܘܬܘܣܝܕܐ. ܘܡܛܝܒܐ ܐܗܐ ܕܘܡܐ ܕܒܘܕܘܩܐ ܡܣܪܚܬܘ ܘܙܡܝܪܘܬܘ ܣܘܪܝܘܝܐ ܘܡܬܘܢܘܝܐ ܡܝ ܓܘܕܘ ܕܝ ܡܘܣܝܩܝ. ܘܟܬܘܐ ܡܠܬܘ ܕܡ ܡܫܬܝܠܘܢܐ ܥܠ ܐܒܘܕܘܩܐ. ܘܒܘ ܫܘܠܘܡܘ ܕܘ ܥܕ ܥܝܕܘ ܡܫܓܝܠܐ ܐܘ ܚܣܝܘ ܥܠ ܬܫܡܫܬܘ ܐܘܟܝܬ ܥܠ ܚܕܡܬ ܕܒܘܕܘܩܐ، ܘܡܩܕܡ ܠܗ ܬܘܕܝܘܬܘ ܘܒܘܪܟܬܘ. ܟܬܘܐ ܥܡܝܟܘ ܡܢ ܡܕܝܬܘ ܕܙܠܝܢ، ܐܡܝܠ ܕܓܒܪܝܐ، ܣܘܪܝܘܝܘ ܣܬ. ܐܗ ܚܝܠܘܬܐ ܕܘ ܓܝܣܘ ܕܬܘܪܟܝܐ ܟܒܫܐ ܚܕܪ ܐܝ ܡܕܝܬܘ ܕܥܦܪܝܢ ܟܘܠܘܢܘܝܬ. ܐܘ ܛܝܒܢܘ ܦܪܣܠܗ ܐܘ ܐܘܪܓܢܘܢ ܕܛܝܒܐ ܕܬܘܪܟܝܐ ܕܐܢܕܘܠܘ، ܕܡܕܠܗ ܐܝ ܡܘܥܕܘܢܘܬܘ ܬܪܝܨܘܝܬ ܡܘ ܓܝܣܘ ܕܬܘܪܟܝܐ. ܐܠܘ ܚܐ ܡܡܠܘܠܐ ܕܡ ܚܪܒܘܢܐ ܟܘܪܕܘܝܐ ܕYPG ܢܘܪܝ ܡܚܡܘܕ ܡܢܟܪܠܗ ܐܘ ܡܝܕܢܘ. ܠܦܘܬ ܐܝ ܡܘܕܥܢܘܬܐ ܕܐܢܕܘܠܘ ܟܒܫܐ ܐܗ ܚܝܠܘܬܐ ܕܘ ܓܝܣܘ ܬܘܪܟܘܝܐ ܡܐ ܟܠ ܓܒܘ ܘܣܟܪܐ ܐܗ ܕܪܒܘܢܐ ܘܐܗ ܡܥܒܪܝܘܬܐ ܕܝ ܡܕܝܬܘ. ܐܗ ܡܒܥܐ ܟܘܪܕܘܝܐ ܟܘ ܡܘܕܥܝ ܕܟܘ ܡܘܚܢ ܐܗ ܛܝܣܘܬܐ ܕܘ ܩܪܘܒܐ ܕܬܘܪܟܝܐ ܒܪ ܪܕܘܝܬܐ ܕܟܘ ܩܘܠܥܝ ܠܝ ܡܕܝܬܘ. ܐܡ ܥܩܒܢ̈ܐ ܕܟܡܥܩܒܝ ܐܘ ܩܪܒܐ ܕܣܘܪܝܐ ܡܠܢܕܪܐ ܟܡܝ ܕܟܝܬܘ ܡܢܝܢܐ ܣܓܝܐ ܕܥܡܐ ܕܟܝܬܝܘ ܟܒܝܫܐ ܘܚܒܝܨܐ ܒܡܕܝܢܬܐ ܕܥܦܪܝܢ ܕܝ ܐܝܟܢܝܘܬܬܐ ܠܐ ܬܝܘ ܝܕܥܬܐ. ܘܐܬܪܐ ܕܬܘܪܟܝܐ ܡܫܕܪܘܐ ܝܠܗ ܐܘ ܓܝܣܝܕܐ 20 ܒܝܪܚܐ ܕܬܫܪܝܢ ܐܘ ܩܕܡܝܐ ܕܝ ܫܬܬܐ ܕܥܒܪ ܠܦܢܝܬܐ ܕܥܦܪܝܢ، ܒܢܝܫܐ ܕܛܪܐ ܕܐܡ ܚܪܒܢ̈ܐ ܟܘܪ̈ܕܝܐ ܕYPG ܕܟܬܢܐ ܓܦܐ ܕܘ ܛܘܟܣܐ ܕPKK. ܐܝ ܫܘܠܛܢܘܬܐ ܕܪܘܣܝܐ ܡܗܕܕ ܠܗ ܐܡܪܝܟܐ ܕܠܐ ܡܚܢ ܒܕܪܡܣܘܩ. ܐܘ ܘܙܝܪܐ ܒܪܝܐ ܕܪܘܣܝܐ ܣܪܓܝ ܠܐܒܪܘܒ ܡܚܘܐ ܠܗ ܦܘܚܝܐ ܩܫܝܐ ܠܐܡܪܝܟܐ ܕܟܒܥܝ ܕܡܚܢ ܒܕܪܡܣܘܩ. ܐܝ ܐܝܙܓܕܬܐ ܕܐܡܪܝܟܐ ܒܐܡܘܬܐ ܡܚܝܕܬܐ ܢܝܟܝ ܗܠܝ ܡܗܕܕܘܐ ܝܠܗ ܕܟܒܥܝ ܕܡܚܢ ܒܕܪܡܣܘܩ ܐܢ ܐܝ ܣܢܝܩܘܬܐ ܕܩܘܪܝܐ. ܣܪܓܝ ܠܐܒܪܘܒ ܡܪܠܗ ܕܟܡܦܢܢ ܥܠ ܐܘ ܡܕܢܐ ܘܟܬܘܢ ܡܕܢ̈ܐ ܪܒܐ ܒܚܪܝܬܐ. ܐܚܢܐ ܠܐ ܒܢܦܫ ܕܡܩܒܠܝܢܐ ܗܘܟܐ ܣܥܝܐ ܕܐܡܪܝܟܐ. ܐܬܪ̈ܘܬܐ ܕܐܡܪܝܟܐ ܡܚܝܘܠ ܠܗ 4 ܒܢܝܣܢ ܕܝ ܫܬܐ ܕ2017 ܢܩܠܐ ܚܪܝܬܐ ܒܒܝܬ ܛܘܣܐ ܕܘ ܓܝܣܐ ܕܣܘܪܝܐ، ܕܡܚܬܐ ܗܘܐ ܒܩܕܠܝܗ ܕܡܣܬܥܡܠ ܠܗ ܓܙ ܡܣܡܐ ܡܩܒܠ ܕܥܠܡܝ̈ܐ ܒܚܢ ܫܝܚܘܢ. ܐܝ ܫܘܠܛܢܘܬܐ ܕܣܘܪܝܐ ܡܘܕܥ ܠܗ ܕܠܐ ܡܣܬܥܡܠ ܠܗ ܓܙ ܡܣܡܐ ܠܐ ܒܘ ܙܒܢܐ ܕܫܦܥ ܘܠܐ ܐܘܥܕܐ. ܐܘ ܛܘܟܣܐ ܡܫܠܡܢܐ ܕܛܠܝܒܢ ܟܒܥ ܕܣܝܡ ܕܝܠܘܓ ܥܡ ܐܝ ܫܘܠܛܢܘܬܐ ܕܐܦܓܢܣܬܢ. ܐܘ ܡܕܢܐ ܡܘܕܥ ܠܗ ܐܘ ܘܙܝܪܐ ܕܘ ܣܘܬܪܐ ܕܐܡܪܝܟܐ ܓܝܡ ܡܬܝܣ ܒܝ ܣܥܘܪܘܬܐ ܕܣܡ ܠܗ ܠܘ ܐܬܪܐ ܕܐܦܓܢܣܬܢ. ܡܩܡܣܬܐ ܡܩܕܡܘܐ ܝܠܗ ܐܝ ܫܘܠܛܢܘܬܐ ܡܩܡ ܬܪܬܝ ܫܒ̈ܐ ܕܥܒܪܘ ܠܡܫܩܠܐ ܕܘ ܕܝܠܘܓ ܘܕܐ ܒܙܪܐ. ܐܘ ܘܙܝܪܐ ܕܘ ܣܘܬܪܐ ܕܐܡܪܝܟܐ ܓܝܡ ܡܬܝܣ ܗܘܟܐ ܡܪܠܗ: ܠܐ ܐܘ ܛܘܟܣܐ ܟܠܗ ܕܛܠܝܒܢ ܚܕܝܪܐ ܕܡܫܓܠ ܥܡܝܢܐ، ܐܠܐ ܟܝܬܘ ܗܢ ܡܢܘ̈ܬܐ ܡܢܗ ܕܟܬܐ ܠܒܐ ܕܡܫܓܠܝ ܥܡ ܐܝ ܫܘܠܛܢܘܬܐ ܕܐܦܓܢܣܬܢ. ܐܬܪ̈ܘܬܐ ܡܚܝܕ̈ܐ ܕܐܡܪܝܟܐ ܡܫܕܪܐ ܗܘܐ ܗܫ ܒܝ ܫܬܐ ܕܫܦܝܥ ܚܝܠܘ̈ܬܐ ܕܡܥܕܪܝ ܘܕܡܥܫܢܝ ܐܘ ܓܝܣܬ̈ܐ. ܥܠ ܗܘܟܐ ܩܕܝܪܝܢܐ ܕܡܢܩܨܝܢܐ ܘܕܬܘܪܝܢܐ ܐܘ ܚܝܠܐ ܕܛܠܝܒܢ، ܘܒܘ ܕܡܝܢܐ ܓܒܝܪܝ ܕܣܝܡܝ ܕܝܠܘܓ ܥܡ ܐܝ ܫܘܠܛܢܘܬܐ ܕܘ ܐܬܪܐ، ܡܕܘܡ ܠܗ ܐܘ ܘܙܝܪܐ ܐܡܪܝܟܢܝܐ. ܐܘ ܛܘܟܣܐ ܕܛܠܝܒܢ ܟܚܟܡ ܥܠ ܓܠܒܐ ܦܢܝ̈ܬܐ ܕܐܦܓܢܣܬܢ. ܒܝܘܡܐ ܕܬܪܝ ܩܕܝܪܝ ܕܣܘܟܪܝ ܐ ܕܪ̈ܒܢܐ ܕܐ ܬܠܦܘܢ̈ܐ ܕܝ ܟܣܬܐ ܒܗܢ ܦܢܝ̈ܬܐ ܕܘ ܐܬܪܐ. ܒܙܒܢܐ ܡܕܘܐ ܝܠܗ ܣܬܐ ܢܘܩܙܬܐ ܕܦܘܠܝܣ ܘܡܚܬܘܐ ܝܠܗ ܬܚܬ ܩܘܢܬܪܘܠ ܕܝܕܗ. ܢܦܩ ܚܪܝܢܐ ܘܬܟܬܘܫܐ ܒܘ ܦܪܠܡܢܬܐ ܕܬܘܪܟܝܐ ܥܠ ܐܘ ܚܠܘܦܐ ܕܘ ܩܢܘܢܐ ܕܓܘܒܘܝܐ. ܒܬܪ ܡܘ ܩܘܘܠܐ ܕܗܘܝ ܒܘ ܦܪܠܡܢܬܐ ܕܬܘܪܟܝܐ ܥܠ ܐܘ ܚܠܘܦܐ ܕܓܘܒܘܝܐ، ܢܦܝܩܝ ܚܪܝܢܐ ܘܬܟܬܘܫܐ ܒܝܢ ܐ ܩܘܝܘܡ̈ܐ ܘܬܚܠܘܦ̈ܐ ܕܒܘ ܦܪܠܡܢܬܐ. ܗܪܟܐ ܗܓܡܐ ܥܠ ܚܕܕܐ ܐ ܩܘܝܘܡ̈ܐ ܕܐ ܓܒܘܝܐ ܦܪܝܫܐܝܬ ܕܐ ܣܘܨܝܠ ܕܝܡܘܩܪܛܝܐ ܕCHP ܘܕܘ ܓܒܐ ܛܘܗܡܢܝܐ ܕMHP. ܒܘܣܝܛܐ ܕܘ ܚܠܘܦܐ ܕܘ ܩܢܘܢܐ ܟܝܬܘ ܐܘܥܕܐ ܡܟܢܐ ܠܐ ܓܒ̈ܐ ܕܣܝܡܝ ܒܝܢ ܚܕܕܐ ܐܘܝܘܬܐ ܘܚܒܪܘܬܐ. ܒܘ ܕܡܝܢܐ ܟܩܘܕܪܝ ܕܐ ܓܒ̈ܐ ܕܟܬܢܐ ܢܥܝܡ̈ܐ ܕܠܐ ܟܩܘܕܪܝ ܕܫܦܥܝ ܐ 10% ܕܣܝܡܝ ܒܝܢ ܚܕܕܐ ܐܘܝܘܬܐ ܠܫܢ ܕܥܒܪܝ ܠܘ ܦܪܠܡܢܬܐ. ܐܘ ܓܒܐ ܕܝ ܫܘܠܛܢܘܬܐ ܟܬܘܐ ܠܗ ܝܘܬܪܢܐ ܡܢܦܥܬ ܡܐ ܓܒ̈ܐ ܕܟܬܢܐ ܢܥܝܡ̈ܐ ܘܡܚܝܠ̈ܐ ܐܘ ܟܝܬ ضعيف، ܕܥܒܪܝ ܒܝ ܠܘܚܝܬܐ ܕܝ ܫܘܠܛܢܘܬܐ ܠܫܢ ܕܗܘܢ ܚܨܐ ܠܝ ܫܘܠܛܢܘܬܐ. ܐܘ ܓܒܐ ܕܐ ܣܘܨܝܠ ܕܝܡܘܩܪܛܝܐ ܡܘܕܥ ܠܗ ܕܟܡܘܒܠ ܐܝ ܨܒܘܬܐ ܠܘ ܒܝܬ ܕܝܢܐ ܥܠܝܐ ܕܬܘܪܟܝܐ. ܚܝܪ̈ܐ ܘܫܡܘܥ̈ܐ ܡܝܩܪ̈ܐ، ܗܢܝ ܗܘܐ ܝܢܐ ܐ ܛܝܒ̈ܕܢ ܕܐܕܝܘܡ. ܗܘ ܢܩܠܐ ܚܪܬܐ ܕܠܘܩܝܢܐ ܒܚܕܕܐ ܟܛܠܒܝܢܐ ܟܘ ܝܘܡ̈ܬܐ ܒܣܝܡ̈ܐ ܘܟܡܝܢܐ ܦܘܫܘܢ ܒܫܠܘܡܐ.